ཏེ་ནེ་ཉེ་ཞ་ཚང་མ་ནོག་ཉེ་ཞའི་ལི་ཌར་ཤིབ་བི་ཀ་ནོག་ཉེ་ཞའི་ལི་ཌར་ཤིབ་རྒྱལ་ལ་ཡོད་ཅེས་པེ་བཞག་སྟེ་ཏེ་ནེ་གཞི་འདྲ་འདྲ་ཉེ་ཞ་རང་ངི་ཅི་སྐལ་ལ་བར་དོ་ཡོད་ཏེ་ཚང་མའི་ཀ་གྲོས་གླེང་མ་རྒྱས་པ་སོང་། ཡང་ཉེ་ཞའི་ཏེ་ནེ་དབུ་སྐྱོང་གུན་ནེ་སློབ་ཕྲུག་ཚོགས་པའི་ཏེ་ནེ་དབུ་སྐྱོང་གུན་ནེ་ཀ་ཟུག་བདེ་མོ་ནང་ཡང་པོ་སྤེ་ར་ཅང་ལུས་མ་ཞུགས་ག་འཇིགས་ཤེས་འཚབ་ཤེས་མེད་པ་ཞལ་ལྟ་གུན་ཏེ་ནེ་གཞུང་ང་བོར་ར་མཛད། ཏེ་བོ་བདེན་པ་ཏེ་བོ་མཐོང་སྟེ་བདེན་པ་ང་ཞ་མ་ཧྲན་ཏེ་ཐད་ཉེ་ཞའི་དབུ་སྐྱོང་གུན་མ་གོ་ཆོད་དུག། མདང་ང་ཞའི་ཞུས་པིན། ཅི་སྐལ་ལ་ཞོད་རེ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 ་ཁོང་ལ་ཐུགས་རྒྱུས་དུག་པིན། ཏེ་ཚང་མ་མ་བདེ་མོ་ཅོས་ཏེ་གཞུང་ང་བོར་ཅེས་པེ་བཞག་སྟེ་ང་ཞ་ཚང་མའང་ངན་ལ་རྒྱུས་སྤེ་ར་མང་པོ་མེད་ཁན་ང་ཞ་རྒྱུས་སོང་། ཨིན་ནའང་སྐལ་ལ་མ་ཅིག་ཉིས་མི་རུག་པིན། སྐལ་ལ་མང་པོ་དུག་པིན། ཏེ་བོ་ཚང་མ་དེ་རིང་མདང་ཉི་མ་ཚེ་རེ་སྤེ་ར་སོང་ཁན་ནོ་ཚང་མ་ཨི་ཆ་དོན་མེ་ནང་ང་ཏེ་ནེ་ང་ཏང་བྲིས་ཏེ་ཡོད་ཏེ་ནོག། དག་ས་ཆ་ཏེ་བོའི་ཀ་ང་ཏང་ཚང་མས་དབུ་སྐྱོང་ཚང་མས་ཉེ་ཞའི་དབུ་སྐྱོང་ཡང་ཏེ་ནེ་ནང་ཚོགས་དགོན་ཚོགས་ཏེ་ནེ་ཉེ་ཞའི་བི་སི་ཚང་མས་ཨི་ཀ་ཕྱག་རྟགས་མཛད་དེ་ནོག། ཏེ་ནེ་ཨི་ཆ་དོན་བོའི་ཀ་ང་ཏང་ཚང་མ་རེ་བ་ནོག། ང་ཏང་ན་སེམས་བསམ་སྟེ་ཏེ་བོ་སོང་པ་ངས་མ་སྤེ་ར་མང་པོ་མི་ཞུ། ང་ཏང་ངི་ཏེ་ནེ་མཚན་ཉིད་སློབ་གྲྭ་ཁང་ཟེར་ན་ Deemed to be University དག་ས་གྱུར་ཏེ་ནོག། ཀ་བོ་ང་ཏང་ནང་པའི་ཏེ་ནེ་ཨིན་སི་ཊི་ཊུཊ་ཅིག་ཨིན་ནོག། ཏེ་བོ་ཨིན་ཅེས་པེ་བཞག་སྟེ་ཨིན་ན་ང་ཏེ་ནེ་ཅིག་ཚིར་ཀ་བོ་ལྡེ་མོ་ཞིག་འགྲུལ་ལ་མེད་ན་ཏེ་ནེ་ལ་དྭགས་གང་པོ་ཏེ་བོའི་ཚིར་ཀ་ཡོང་ནོག། ཏེ་བོ་ཅོས་པ་སང་ན་ང་ཏང་ང་ཞ་མ་རེ་བ་རག། ཨི་ཀ་ནེ་ཡོང་ང་ཏེ་ནེ་མ་རྙོག་དྲ་ང་ཏང་ཆེན་མོ་ཡོད་ཁན་གུན་མགྱོགས་པ་མེད་ཁན་ཆེན། ཡང་ཆུང་ངུན་ང་ཏང་སྤེ་ར་མང་པོ་དུག། ཀ་བོ་ང་ཏང་བི་སི་ལེ་ཝེལ་ལི་ཀ་ང་ཏང་ཅོ་ཉན་ཅེས་དུག། ཏེ་ཚང་མ་ཨི་ཆ་དོན་ནང་བྲིས་ཏེ་ཡོད་ཀྱག། ཁོང་ནེ་མཛད་དེན་མོལ་ཏེ། ཏེ་བོ་སྐྱོད་པ་སང་ན་ཏེ་ནེ་ད་དེ་རིང་ནེ་ཡོང་ང་ཉེ་ཞ་ཚང་མ་ཏེ་ནེ་བདེན་པ་ཨི་ཀ་བཞུགས་ཏེ་ཅིག་པ་འོ་བརྒྱལ་ལང་སྐྱོད་ཀྱག། ཉེ་ཞ་སིལ་ཅེས་ཟེར་ན་ལ་ཤ་གང་སྐྱོད་ཀྱག། སྐྱོད་པ་སང་ན་ད་ཉེ་ཞའི་ཏེ་བར་དོ་ཁུར་ཁན་ནགས་ཁུར་ཁན་བོ་ཏེ་ནེ་ཏེ་ཕན་ཐོགས་ཏེ་ཏེ་ནེ་ང་ཏང་ཨི་ཆ་དོན་བོའི་ཀ་དེ་རིང་ལེབས་ཏེ་ནོག། ཏེ་བོ་སོང་པ་སང་ན་ཏེ་ནེ་ང་ཞ་ཚང་མའི་ཕྱོགས་ནེ་ཉེ་ཞ་ཚང་མ་ལ་ཏེ་ཞུ་བ་ཕུལ་ལ་ཨ་པིལ་ཅོ། ཏེ་ནེ་ད་ང་ཏང་ཨི་ཀ་བཞུགས་དགོས་མེད་ཀྱག། ཏེ་ནེ་དེ་རིང་ནེ་ཡོང་ང་ཏེ་ནེ་ཉེ་ཞ་ཨི་ཀ་ནེ་བཞེངས་ཏེ་ཏེ་ནེ་རང་རང་ངི་སིལ་ཅེས་སི་ནང་ང་ཡ་རྒྱུགས་ཤོད་ན་ཏེ་བོའི་ཏ་ཡ་རི་ཅོ་ཅེས་སི་ནང་ཉེ་ཞ་བཞུགས་དགོས་ཤེས་ནོག་སམ་མ་རག། ཏེ་བོ་སོང་པ་སང་ན་ཡང་སྟིང་མཇུག་པའི་ཀ་ངས་ཏེ་བང་ཞུ་ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཞུ། ཅི་ཞུ་ན་ཉེ་ཞ་ཙམ་ཞིག་ནགས་ཁུར་ཁན་བོ་ཏེ་ནེ་ཏེ་བོ་ཕན་ཅིག་དེ་རིང་ཐོགས་ཏེ་ནོག། ཏེ་བོ་ཐོགས་ཤེས་པེ་བཞག་སྟེ་ཏེ་ནེ་ཏེ་བོ་མང་ཆེ་ཏེ་ནེ་ཉེ་ཞ་ཚང་མ་ནོག། ཉེ་ཞའི་ལི་ཌར་ཤིབ་བི་ཀ་ནོག། ཉེ་ཞའི་ལི་ཌར་ཤིབ་རྒྱལ་ལ་ཡོད་ཅེས་པེ་བཞག་སྟེ་ཏེ་ནེ་ང་ཏང་ཨི་ཅི་ཟེར་ང་ཏང་ཨི་རི་ཟལ་བོ་ང་ཏང་བིང་སྟེ་ནོག། ཨི་ཆ་དོན་བོ་ང་ཏང་སོང་སྟེ་ནོག། ཏེ་བོ་སོང་པ་སང་ན་ངས་ཉེ་ཞ་ཚང་མ་ལ་ལ་དྭགས་ནང་པའི་ཚོགས་འདུའི་ཕྱོགས་ནེ་ཏེ་ནེ་ཨི་བོའི་ཕི་ཡ་བཀྲ་ཤིས་བདེ་ལེགས་ཞུ། ཡང་ཏེ་ལོ་ཁེལ་བོ་ཕུལ་ཨིན། ཏེ་ནེ་ནམ་སང་འདྲ་ལ་དྭགས་ནང་པའི་ཚོགས་འདུ་ལ་དྭགས་དགོན་པ་ཚོགས་འདུ་ནམ་སང་འདྲ་ཉེ་ཞའི་ཅི་འོ་བརྒྱལ་ཅིག་ཡོད་འགྲོ། ཉེ་ཞ་ཅི་སྐལ་ལ་བར་དོ་ཞིག་ཡོད་འགྲོ། ང་ཞ་ཚང་མ་ཉེ་ཞ་ཞབས་ཕྱི་ཞུ་བ་ལ་མ་ནེ་དུས་ནེ་རྒྱུན་ལ་ང་ཞ་ཉེ་ཞ་ནང་མཉམ་པོ་ཨིན་ནོག། ཐུགས་རྗེ་ཆེ་ཞུ། सभी को ज्ञात है कि पिछले 6 दिन से आप लोग यहाँ पे एक उचित मांग लेकर अनशन पे बैठे हैं, जिसका श्रेय शत प्रतिशत यहाँ के छात्र नेताओं को जाता है, छात्राओं को जाता है एवं छात्राओं को जाता है। तो ज़्यादातर मांगे कल दिन भर इस पर चर्चा हुआ था। आज भी लगभग आधा दिन इसी के उपलक्ष्य में विचार विमर्श चलता रहा और एक निर्णय तक हम पहुंच चुके हैं और यही आशा करते हैं कि जब बच्चे यहाँ पे अनशन पे ठहरे थे, बैठे थे, तरह तरह की कठिनाइयों का सामना करना पड़ा। उन दौरान बीच में थोड़ा बहुत बोली में हो, भाषा में हो, कुछ उतार चढ़ाव हुआ हो, तो अपने बच्चे सोचकर इनके ऊपर प्रेम सहित इनकी जो भी मांगे हैं, भविष्य में इसको क्रमबद्ध पूर्ण करने की उपकुलपति सहित यहाँ पे जितने भी कर्मचारीगण हैं, इसके ऊपर दिन दुगनी रात चौगुनी आगे अग्रसर होने की हम पूर्व छात्र संघ आशा करते हैं। और आइंदा बच्चों के हाथों में ग्रंथ, पुस्तक एवं कलम तक ही सीमित रहने की हम आशा करते हैं। ཡ་ལེ། ཏེ་ནེ་ངེ་ཞ་ཨ་ལུ་མི་ནི་ཏ་ང་ཞ་ཏེ་ཞག་ང་ཞ་ཨི་ཉོག་དྲ་ལངས་སོང་ན་ཕ་ལ་ཏེ་ནེ་གཙང་པོ་ཚང་མ་བཟང་སོང་ན་ཏ་ཏེ་ནེ་ང་ཏང་ཡང་པོ་ཁོང་ཕྱོགས་སྐྱོད་ལ་སྐྱོད་དེ་ཊེ་ལི་ཕོན་བརྒྱུད་དེ་འགྲོ་ཏེ་ནེ་ནམ་ཞིག་ཨི་ཀ་ང་ཞ་ཨན་ཤན་ང་ཏང་ཨི་ཀ་སི་ཊ་རའིཀ་ག་འདུག་སོང་ན་ཕ་ལ་ཏ་ངེ་ཞ་ང་ཞ་ཞག་སྟོང་མུ་མཐུད་དེ་ང་ཞ་ཨི་ཀ་ཕྱོགས་སྐྱོད་དང་ཏེ་ནེ་ཧོས་ལ་དང་ཇས་ཏེ་ངེ་ཞ་ང་ཞ་ཡང་པོ་ཞག་སྟོང་ཡོད་པའི་ངེ་ན་མ་ཐུགས་རྗེ་ཆེ་ཞུ་ཨིན། ངེ་ཞ་རང་མ་ཚད་ངེ་ཞ་རང་ཨ་ལུ་མི་ནི་ཙམ་ཞིག་སི་ཊེཕ་ཡོད་མེམ་བར་རེ་རོ་ཏེ་ཚང་མ་ང་ཞ་བདེ་དོན་ཚོགས་པའི་ཚབ་ཞུས་ཏེ་ངེ་ཞ་ཚང་མ་ཐུགས་རྗེ་ཆེ་ཞུ་ཨིན་ཡ་ལེ། ཏེ་མ་ཚད་པའི་ཡུ་དེ་ན་ཕ་ལ་ཨི་ཟུག་པོ་ཉོག་དྲ་བོ་ཚར་སོང་སོང་ཟེར་ན་ཏེ་བོ་ད་རུང་ཏན་ཏན་ཅིག་ཨི་ཟུག་ཞིག་བརྒྱ་ཐོག་ནེ་80ཙོགས་སོང་ནེ་དང་20ཙོགས་པོ་ལ་མ་ཚར་ནོག་ཧ་ལ་ལེ། ཏེ་ཉོག་དྲ་ང་ཞ་པོ་ནམ་ཞིག་ལངས་སོང་ཏེ་ཏེ་ཙ་ན་ངེ་ཞ་རང་ང་ཞ་ཡང་པོ་སྐྱོད་ལོ་ཡང་ང་ཞ་ངེ་ཞ་རང་ཕྱོགས་སྐྱོད་མཛད་ལོ་ཞུ་ཅེས་ཡ་ལེ། ཏེ་རྟིང་མཇུག་པའི་ཀ་CFSC Student Welfare Committee ཏེ་པི་རེ་སི་ཌེནྚ་ཏེ་ནེ་ཅོན་ཛ་ལེ་ཇོ་ཕུན་ཏེ་ངི་ ཚང་མའི་སང་ང་ལ་ཏེ་ནེ་ང་ཏང་དག་ས་ཚོགས་པ་ང་ཏང་དང་ཞག་མ་ལྔ་དྲུག་ནེ་ཕར་ལ་ཅོ་ཡོང་ཁན་ནི་ངོ་རྒོལ་བོ་ཁེ་ཏེ་ནང་ཏེ་ནེ་དེ་རིང་ནང་ཏེ་ནེ་ང་ཏང་ཡོ་ཁེ་ཏེ་ནང་ཏེ་ནེ་ཐེ་ན་མཛད་ཅེས་ཨིན་ནོག་ཧ་ལ། ཀ་བོ་ཁེ་ཏེ་ནང་ཏེ་ནེ་ང་ཏང་ཀ་བོའི་སྐོར་ལ་ང་ཏང་དག་ས་ང་ཏང་དགོན་པ་ཚོགས་འདུ་ནང་ནང་པ་ཚོགས་འདུ་སི་དབུ་སྐྱོང་ངོས་ནེ་ཞིབ་གསལ་ཏེ་ནེ་ཨི་ཀ་ངེ་ཞ་གུན་ནི་དུན་ལ་གསལ་ཆ་ཅོ་མཛད། ཏེ་ནེ་ང་ཏང་ཨི་ངོ་རྒོལ་བོ་ཁེ་ཏེ་ནང་ཏེ་ནེ་ཀ་ཟུག་ཞིག་ང་ཏི་ཕྲུ་གུ་ནེ་མང་ཡོད་ཏེ་བོ་ཁེ་ཏེ་ནང་ཏེ་ནེ་80%ཙོགས་ཤིག་ང་ཏང་གྲུབ་སྟེ་ནོག་ཧ་ལ་ལེ། སྤེ་ཤལ་ལི་ང་ཏང་སར་ཊི་ཕི་ཀེཊ་ཐོབ་པའི་ཀ་ཀ་བོའི་ནང་ཀ་ཏེ་ནེ་ང་ཏང་དགོན་པ་ཚོགས་འདུ་ནང་པའི་ཚོགས་འདུ་ཏེ་ན་ང་ཏང་རང་ཨེཌ་མི་ནིས་ཊྲེ་ཤན་ནེ་ང་ཏང་ཏེ་ལོ་ཁེལ་བོ་ཕུལ་ཏེ་ནོག་གི་ང་ཏང་ཡོང་ཅེས་ཆ་ནེ་དུས་ནང་ཀ་ཁེ་ཏེ་ནང་ཨི་སར་ཊི་ཕི་ཀེཊ་ཉོག་དྲ་བོ་ཁེ་ཏེ་ནང་བརྒྱ་ཆ་100ནང་ནེ་100སེལ་ཅེས་སི་ཏེ་ནེ་ཨེ་ཤུ་རེནས་བོ་ང་ཏང་ཕུལ་ཏེ་ནོག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཡང་ང་ཏང་ཉོག་དྲ་མང་པོ་ཞིག་ཡོད་ཀྱག། ཀ་བོའི་ཀ་ཁེ་ཏེ་ནང་དང་ཉི་མ་ཚེ་རེ་ཏེ་ནེ་ང་ཏང་གྲོས་བསྡུར་སོང་སྟེ་ཐག་ཆད་མང་པོ་ཞིག་ག་སླེབས་ཏེ་ནོག། ཡང་ཁ་ཅིག་ག་ཁེ་ཏེ་ནང་ཉོག་དྲ་ཁ་ཅིག་ད་རུང་ང་ཏང་ཕྱིན་ཆད་ལ་ཏེ་ནེ་ཡོང་ཅེས་ཆ་ནེ་དུས་གུན་ནི་ནང་ཀ་ང་ཏང་བགྲོ་གླེང་སོང་སྟེ་ཏེ་ཀ་ཏེ་ནེ་ཐག་ཆད་ཅོ་ཅེས་ཨིན་ནོག་ཧ་ལ་ལེ། ཏེ་སོང་པ་སང་ཏེ་ནེ་ང་ཏང་ཚང་མའི་སང་ང་ལ་ཏེ་ནེ་ང་སློབ་ཕྲུག་བདེ་དོན་ཚོགས་པའི་གཙོ་ཅོས་ཏེ་ཏེ་ནེ་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་ཚང་མའི་ཚབ་ཞུས་ཏེ་ཏེ་ནེ་ང་ཏང་ང་ཏི་བོརཌ་ཨོཕ་མེ་ནེཇ་མེནྚ་ནི་མེམ་བར་ལ་དྭགས་བུ་དིསྚ་ཨེ་སོ་སི་ཨེ་ཤན་ནང་ཏེ་ནེ་ལ་དྭགས་དགོན་པ་ཨེ་སོ་སི་ཨེ་ཤན་ནི་དབུ་སྐྱོང་ཚང་མ་ཐུགས་རྗེ་ཆེ་ཞུ་ཅེས་ཨིན་ཡ་ལེ། ངའི་སློབ་ཕྲུག་ཚང་མའི་ཚབ་ཞུས་ཏེ་ཉེ་ཞ་གུན་ནི་ང་ཡ་ཨི་ཟུག་རྒྱབ་སྐྱོར་ཅོ་ཅེས་ནང་ཨི་ཟུག་ལམ་སྟོན་ཅོ་ཅེས་སི་བཀའ་དྲིན་ལ་ཏེ་ནེ་དང་ཨི་ང་ཏང་གྲོས་བསྡུར་ཆེན་མོ་སོང་སྟེ་ནང་ཏེ་ནེ་དེ་རིང་ཨི་ང་ཏང་རི་ཛལ་ཟེར་ན་ང་ཏང་རི་ཛལ་གུན་ཐོབ་སྟེ་ན་ལ་ལེ། ཏེ་སོང་པ་སང་ན་ངའི་སློབ་ཕྲུག་ཚང་མའི་ཚབ་ཞུས་ཏེ་ངའི་ཉིས་ཀ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཡོང་ཅེས་ཆ་ནེ་དུས་སི་ནང་ཀ་ཨི་པྲོབ་ལེམ་ད་རུང་ང་ཏང་ཉུ་ཕེ་ཅིག་ང་ཏང་སོལਵ་མ་ཆ་ཡོད་ཀྱང་ཏེ་གུན་ནང་ཏེ་ནེ་ང་ཏང་མགྱོགས་ས་ནང་མགྱོགས་ས་སོལਵ་ཆ་ཅེས་སི་ངའི་རེ་བ་ཨིན། ཏེ་ན་ཙོགས་ལ་ཏེ་ནེ་ང་ཏང་ལ་དྭགས་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་སློབ་ཕྲུག་ཟུར་པའི་དབུ་སྐྱོང་གཙོས་པའི་ཚོགས་མི་ལྷན་རྒྱས་ས་ཏེ་ནེ་ང་ཡ་རྒྱབ་སྐྱོར་མཛད་ཅེས་ང་ཏང་བསླབ་བྱ་བཏང་ཅེས་ཨིན་འགྲོ་ཅིག། ཏེ་ན་ཙོགས་དངུལ་ལི་ཐོག་ནེ་ང་ཡ་རོགས་རམ་མང་པོ་ཞིག་མཛད། ཏེ་ཕི་ང་ཡ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན་ཡ་ལེ། ཏེ་ན་ཙོགས་དག་ས་ཨི་ཀ་མེད་ཏེ་ནོག་ཀ་བོ་ང་ཏང་ཝ་ར་ཎ་སི་སློབ་ཕྲུག་ཟུར་པའི་ཚོགས་པ་ཡོད། ཁོང་ཡང་ཏེ་ནེ་ང་ཡ་མ་རྒྱབ་སྐྱོར་མཛད་ཚར་ལ་ལེ། ང་ཏང་ང་ཡ་ཀ་ཟུག་ཀ་ཟུག་ཞིག་ཅོ་གོ་ཤེས་ཨིན། ཏེ་ན་ཙོགས་ང་ཡ་མ་ནེ་བསམ་པ་མང་པོ་ཞིག་ཡོད། ང་ཏང་ཨི་ངོ་རྒོལ་ལི་ཕི་ཡ་ཁེ་ཏེ་ན་ང་ཡ་ལ་ད་ཉིས་གསུམ་ནེ་ཕར་ལ་ང་ཡ་གྲོས་བསྡུར་ཆེན་ཨིན་པིན། ཏེ་ནེ་ང་ཡ་ཁོ་ནེ་ཁ་ནེ་ང་ཡ་བསླབ་བྱ་ཐོབ། ང་ཏང་ཚང་མའི་ཁ་ནེ་ང་ཡ་ཀ་ཟུག་ཞིག་ཅོ་གོ་ཤེས་ཨིན་མ་ནེ་ཁོ་ང་ཡ་བསླབ་བྱ་མང་པོ་སལ་ཏེ་ཕི་ཡང་ཐུགས་རྗེ་ཆེ་ཞུ་ཨིན་ཡ་ལེ། ཏེ་ན་ཙོགས་ང་ཏང་ང་ཡ་རེ་སློབ་གྲྭ་ཏེ་ཉིད་ཀྱི་ཏེ་ནེ་དགེ་རྒན་ལྷན་རྒྱས་སང་ཏེ་ནེ་ང་ཡ་དངུལ་ལི་ཐོག་ཨིན་འགྲོ་ཅི་ཐོག་ཨིན་ན་ཏེ་ནེ་ང་ཡ་རོགས་རམ་རྒྱལ་ལ་མཛད་དེ་ཕི་ཡང་ཐུགས་རྗེ་ཆེ་ཞུ་ཨིན་ཡ་ལེ། ཏེ་ན་ཙོགས་སྤེ་ཤལ་ལི་ང་ཡ་སློབ་ཕྲུག་བདེ་དོན་ཚོགས་པའི་གཙོ་བོ་ཅོས་ཏེ་ང་ཡ་ཨིན་ན་གཙུག་ལག་སློབ་གཉེར་ཁང་ངི་ ཕའི་ནལ་ཡར་རི་སི་ཊུ་ཌེན་སློབ་ཕྲུག་རྒན་པ་དེ་ནས་མང་པོ་ཞིག་ཡོད། ཁོང་ཚང་མ་ངའི་སྤེ་ཤལ་ལི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཉ་ལེ། ཁོང་ང་ཡ་མཉམ་པོ་ཨི་ཙམ་རྒྱབ་སྐྱོར་མེད་པས་ན་ང་ཡ་ཨི་ཙམ་ཨེན་ཀ་རེཇ་ཅོས་ཏེ་མེད་ན་དག་ས་ང་ཏང་ཨི་ཙུག་རི་ཛལ་ཅིག་ཁ་ང་ཏང་སླེབས་ཏེ་མེད་འགྲོ་བསམ་མ་རག་ཡ་ལེ། དེ་ཕི་ཡ་དེ་ནས་ངའི་སློབ་ཕྲུག་བདེ་དོན་ཚོགས་པ་ཚབ་ཞུས་ཏེ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཞུ། ཉི་མ་དྲུག་པ་ཡང་ན་ཉི་མ་ཐ་མ་དེ་ནས་ང་ཏང་དེ་རིང་ང་ཕ་རང་དེ་ང་དེ་ངོ་རྒོལ་བོ་ཀོལ་ཨོཕ་ཅོ་ཅ་ནོག། དེ་ང་ཏང་ཨི་ཀོལ་ཨོཕ་ཅོ་ཅ་སྤེ་ཀ་ཨིན་ན་ཟོ་ང་ཏང་ཧ་མེ་མཉམ་པོ་ཅོས་ཏེ་མ་ནོག། དེ་ང་ཏང་ནི་ཀ་ང་ཏང་སྤང་པོ་ཟེར་ན་ག་བ་ཟེར་ན་དེ་ང་ཏི་ལས་པོ་སྒྲུབ་ཅ་སི་སྤང་པོ་ག་བ་དེ་ང་ཏི་ LB LG ཨ་ལུ་མི་ནི་ཡམ་དེ་མ་ཚད་དེ་ང་ཏི་ཨེཌ་མི་ནི་སི་ཊ੍ރེ་ཤན་ནི་སྤང་པོ་ལ་ཡ་ཚང་མ་དེ་ང་ཏང་ཨི་ཀ་སྤང་པོ་བོར་ཏེ་དེ་ནི་ན་ང་ཏང་ལི་ཁིད་ཀ་རི་ཊན་ནི་ཀ་བྲིས་ཏེ་ཨིན་ན་མི་ནིཊས་ཨོཕ་ད་མི་ཊིང་ཕིངས་ཏེ་དེ་ཙོགས་ཤིག་ཀ་ང་ཏང་རེ་བ་བ་རོ་ས་ཙོགས་ཤིག་ཅོས་ཏེ་དེ་ང་ཏང་དེ་རིང་ན་ཕ་རང་དེ་ཀོལ་ཨོཕ་ཅོ་ཅེ་ནོག། དེ་ཨི་ཉི་མ་དྲུག་མ་ཚད་པའི་ཨ་ལུ་མི་ནི་ཡམ་མ་ཚད་པའི་གཞན་ NGO གེ་ NGO མང་པོ་ཞིག་ཁོང་སང་ང་ཅག་ཕྱོགས་སྐྱོར་མཛད་མ་ཚད་པའི་མི་ཌི་ཡ་པ་ལྷན་རྒྱས། དེ་ནས་སྤེ་ཤལ་ལི་ང་ཏི་མ་སློབ་ཕྲུག་ང་ཏི་རི་སློབ་ཕྲུག་ག་ CIBC སི་ཊུ་ཌེན་ཚང་མ་ཞག་པ་ཞག་གོ་མ་གོ་མ་རིག་ན་གོ་མེ་ཞག་ང་ཞག་གམ་རིག་ཐོང་དེ་ནས་ཞག་པ་ཞག་པ་ཧོས་ལ་ཡོངས་སེ་ཕྲུ་གུ་ནང་ཤ་ཚ་ཡོངས་སེ་ཞག་ག་ཞག་མ་མ་དང་དང་དེ་རིང་ད་ཏེ་ཚང་མ་མང་པོ་ཁ་ལ་ཨི་ཀ་ན་ང་ཞག་ང་ཏང་ཏེ་འོང་འདུག། དེ་ནས་བདེན་པའི་ནང་ང་ཏི་ཚ་ངེ་རི་རྙོག་དྲ་ན་འབྲེལ་ཏེ་ཨི་རྙོག་དྲ་ཨི་ཤུ་གུན་ན་འབྲེལ་ཏེ་ང་ཏི་སློབ་ཕྲུག་ཚང་མའི་ནང་ཏེ་འགན་པོ་ཏེ་ཤ་ཚ་བོ་ཏེ་ཨི་ཟུག་པོ་རི་སི་པོན་སི་བི་ལི་ཊི་འདུག། ཏེ་བོ་མ་ན་ང་ཞ་བདེ་དོན་ཚོགས་པ་མ་ན་ངེ་ཞ་ང་ཞ་སྟེ་ང་ཞ་ཏེ་ཨིན་ཀ་རེཇ་སོང་སྟེ་ང་ཞ་སྤོབས་པ་སྐྱེ་རག། ད་རུང་ཨིན་ནའང་ཡོང་ཆ་ཆེན་ཏུས་སི་ནང་གལ་ཏེ་ང་ཏང་ན་འབྲེལ་ཏེ་ང་ཏི་སློབ་ཕྲུག་ནང་འབྲེལ་ཏེ་ཅི་རིག་ང་ཏི་སི་ཊབ་སི་ཊུ་ཌེན་ཅི་སུ་མཉམ་པོའང་མི་འོས་པ་ཞིག་ཆ་ན་ཨེ་ཟ་ང་ཞ་སི་ཊུ་ཌེན་ཝེལ་ཕེར་ཀོ་མི་ཊི་ང་ཞ་ངེ་ཞ་རང་མཉམ་པོ་ཨིན། ང་ཞའི་གོ་ཅོས་ཏེ་ངེ་ཞ་རང་ཅི་ཨི་ཤུ་ན་ཏེ་ཚང་མའི་ཀ་ང་ཞ་འཇིགས་མ་འཇིགས་ས་ཚ་མ་ཚ་སྤ་ཀ་རུ་ཆ་བ་ནང་ཏེ་ཞུ་ས་དཔོན་པོ་ཟག་ས་ཐེམས་ཀ་ཟེར་ཁོང་ཚང་མའི་ཀ་ང་ཅི་ང་ཅ་ཆ་ཆ་སྤོ་ང་ཞའི་ག་ནི་ནོག། ཏེ་ནི་མང་པོ་ཞུ་ཆ་མེད་ནོག། ཏེ་ངེ་ཞ་རང་སི་ཊུ་ཌེན་གུན་ན་སི་པེ་ཤལ་ལི་ཡང་གུན་ན་ངེ་ཞ་རང་སྙིང་ཐག་པ་ནས་ཐུགས་རྗེ་ཆེ། ངེ་ཞ་རང་སྙིང་ནང་མ་ན་ཕྱག་དམ་ཞིག་ཤེས་ན་སལ་ཞུ་ཆ་ནས། ཏེ་ནི་མང་པོ་ཞུ་ཆ་མེད་ནོག། ཏེ་ནི་ངེ་ཞ་རང་ཚང་མ་ལ་ཡང་སྐྱར་ཏེ་ཨི་ཀ་སུ་ཆ་སྤོ་ལ་ཐུགས་རྗེ་ཆེ་ཚང་མ་ལ། आप लोगों ने, मैं शुरू से ही जब से आया तब से जो मैं ये बोलता रहा हूँ कि यहाँ पे हमारे दो गार्जियन हैं पूरे लद्दाख के, लद्दाख में स्थित जितने भी इंस्टीट्यूशंस हैं उनके ये जो है, और उनका हमें इस क्राइसिस को सॉल्व करने में सहयोग मिला, मार्गदर्शन मिला। इसके लिए मैं आप दोनों महानुभावों को दिल से धन्यवाद देता हूँ। और हमारे साथ साथ एलुमनाई एसोसिएशन के जो हमारे सदस्य जो सब आए थे, उनका भी जो सहयोगात्मक जो रवैया रहा, उसकी वजह से हमने ये क्राइसिस को पार किया है। और जैसा कि हमारे सारे पूर्ववर्ती वक्ताओं ने यह स्पष्ट कर दिया कि हम कहाँ तक जिन जिन जो जो समस्याएं हमारे पास थीं, उसमें हम कहाँ तक कर पाए हैं। हाँ, मैं आप लोगों के सामने भी बोल रहा हूँ, हमारी बात भी हुई है सर लोगों से, और हमने कहा है कि बहुत सारी जो समस्याएं वो तो मेरे लेवल पे, वो तो मैं कर दूंगा तुरंत। बहुत सारी समस्याएं ऐसी हैं जो भारत सरकार के लेवल पे होनी है, उसमें हमारे को एलबीए की ज़रूरत पड़ेगी, एलजीए की ज़रूरत पड़ेगी। और मैं आपको बता दूं कि दोनों महानुभावों ने बहुत सहर्ष भाव से इन्होंने यही कहा है कि जो भी डेवलपमेंट होता है समय समय पे हमें बताएं, अवगत कराएं। मुझसे जो करवाना है, जहाँ फ़ोन करवाना है, वहाँ जो है हम लोग तैयार हैं। यूटी गवर्नमेंट से मेरी सीधी बात हुई थी हमारे चीफ सेक्रेटरी साहब से, वो उन्होंने हमारे को ये सर्टिफिकेट का इशू रिजॉल्व करने में काफ़ी मदद की। जब मैं एडिशनल सेक्रेटरी साहब के कमरे में बैठा था, उनसे सीधी बात हुई और उसके बाद हमारा कार्यक्रम, ये जो सर्टिफिकेट का जो इशू था वो सॉल्व हुआ, ऑलमोस्ट सॉल्व हो चुका है। थोड़ा सा एक फाइनल नोटिफिकेशन बाकी है जिसमें कुछ प्रोसीड्यूरल प्रक्रिया सब बाकी हैं, वो जो है वो हो जाएंगी जल्दी। और मैं बहुत जल्दी ही खुशखबरी चाहूँगा। मैं तो ये चाहता हूँ कि कल हो जाए, लेकिन कुछ सरकारी प्रक्रियाओं में देर लगती है और उसके लिए हमें थोड़ा इंतज़ार करना पड़ेगा। अब तो दोनों गार्जियन हमारे सर के ऊपर हैं, इसलिए मैं तो बिल्कुल ये करता हूँ, पूरा यूटी एडमिनिस्ट्रेशन आपके साथ है कि इसमें जो भी कहीं दिक्कत आती है, सीएस साहब का यही था कि वीसी साहब जैसे भी हो इसको इमीडिएटली रिजॉल्व करो। हुआ, बहुत सारी चीज़ें हुई हैं और भी जो बची हैं जल्दी हो जाएंगी, ऐसा मैं उम्मीद रखता हूँ। और एक चीज़ और मैं बता दूँ, जब आप लोग सोमवार को यहाँ आए थे और उस दिन मेरी मीटिंग दर मीटिंग चल रही थी, जब लास्ट मीटिंग हमारी हुई थी, जब मुझे ये थोड़ा आश्वासन हो गया कि अब 1 से 2 दिनों में मुझे पेपर मिल जाएगा, तो हमने एआर साहब को कहा कि एसडब्ल्यूसी प्रेसिडेंट को फ़ोन लगाइए, मैं उनको सारा डेवलपमेंट बताऊँ ये जो है, और मैंने बताया भी उनको। और बहुत हाथ जोड़ करके हमने विनती की थी कि ठंड का मौसम है, अनावश्यक कष्ट होगा बच्चों को, परीक्षा का समय नज़दीक आ चुका है, लोग बच्चे जो है हॉस्टल में पढ़ें रहें, ये जो है जिम्मेवारी मेरी है। हमारे ऊपर दोनों गार्जियन बैठे हैं, आप लोगों से भी मैं संपर्क में था। तो मैडम कुंजस, मैं भूल गया था, मैडम कुंजस का जो हमारी ये सम्मानित उपाध्यक्षा हैं बौद्ध संघ के, लद्दाख बौद्ध संघ की, उनका भी बड़ा सहयोग रहा रचनात्मक जो है। बीच बीच में हर रोज़ इनकरेज करना, वीसी साहब आप चिंता मत कीजिए, हम बच्चों को देख रहे हैं, बच्चों के संपर्क में हैं। तो इस तरह से जो हम लोगों ने सब मिल करके, और मैं तो बार बार कहता हूँ कि हम लोगों का तो ये एक ध्येय ही है, सबका साथ सबका विकास। बिना सबको लिए विकास संभव नहीं हो सकता, चाहे जिस लेवल पे जिनसे भी जो सहयोग, मैं उसी ये पे चलूँगा। जाने अनजाने में कुछ गलती हो सकती है, मैं भी एक आदमी हूँ, तो उसके लिए मैं आप सबों से ये हाथ जोड़ करके मैं माफ़ी मांगूंगा। मेरे तो गार्जियन तुल्य हैं, इनसे भी मैं बोल चुका हूँ ये जो है, और मैं ये कोशिश करूँगा कि आगे इस तरह की समस्या ना हो, और समस्या उत्पन्न हो उसके पहले हम उसको रिजॉल्व करें। बहुत बहुत धन्यवाद। और इसी उम्मीद के साथ कि अभी आप लोग सभी अपने छात्रावास में जाएंगे, घरों में जाएंगे, मैं एडमिनिस्ट्रेशन से ये करता हूँ कि जो बाहर के बच्चे हैं उनके लिए बस वगैरह की जो व्यवस्था होती है वो करें। और मैं समझता हूँ कि आप लोगों के लिए भी भोजन तैयार होगा। कल भी सर ने भोजन नहीं किया था, इतना लेट हो चुका था, तो सर की कल तबीयत भी ख़राब थी। ऐसी परिस्थिति में भी आप ये सोच सकते हैं कि सीआईबीएस, हमारा सीआईबीएस इनके लिए कितना प्यारा है ये जो है। तो मैं इन्हीं शब्दों के साथ अपना इस पे वाणी पे विराम देता हूँ और सबसे यही निवेदन करता हूँ कि अब लिखित में सारा कुछ हो चुका है, मैं उससे कहीं बाहर नहीं जा सकता। हमारे ऊपर दोनों लोग बैठे हैं और भी सीएस साहब बैठे हैं, तो इसलिए चीज़ें होंगी और जितना जल्दी होगा होगा। इन्हीं शब्दों के साथ मैं आप सबको एक बार फिर से जो है ये जो कष्ट हुआ 5-6 दिनों का, उसके लिए मैं क्षमा प्रार्थी हूँ। इन्हीं शब्दों के साथ धन्यवाद। ཐུགས་རྗེ་ཆེ། ཚང་མ་ལ་ཐུགས་རྗེ་ཆེ་ཞུ། མ་ཚད་པའི་དེ་ནས་ང་ཏི་ལ་དྭགས་སི་འཛོམས་ར་ཡོག་མའི་འཐུས་མི་དེ་ནས་ཨ་ནི་ཕ་ཇི་དེ་ནས་ཉེ་རང་སང་ང་ཞ་དེ་ནས་མ་ཆོས་སྐོར་མཛད་དེ་དེ་ནས་ཉེ་རི་ང་ཞ་རེ་བ་རག་དེ་ནས་ཉེ་རང་འཛོམས་ར་ཡོག་མ་ཚུགས་པ་དེ་ནས་ཨི་ཇུ་ལོན་ ཚང་མ་ལ་ཇུ་ལེ། དེ་ནས་དག་ས་ཨི་ཁ་དེ་ནས་ང་ཏང་མདང་མི་ཊིང་ཅི་སོང་དེ་ནས་མི་ནིཊས་ཨོཕ་མི་ཊིང་པོ་ང་ཏང་ཐོབ་སྟེ་ནོག་ཧ་ལ་ལེ། རི་ཊན་ནས་ན། དེ་སོང་པ་སང་ན་མདང་ཐག་བཅད་པོ་ག་ཟུག་ཞུ་སོང་དེ་ནང་ཕྲུ་གུ་ནས་མདུན་ལ་དེ་ནས་གསལ་པོ་བཅོས་ཏེ་ཞུ་དགོས་ཤེས་མ་ཁག་ཅན་འདུག་ཡ་ལེ། དེ་བས་ཚང་མ་ཨི་ཁ་དེ་ནས་བདེ་མོ་བཅོས་ཏེ་ས་ན་མཛད་ཞུ་ཅེས་ནས་ཡ་ལེ། ག་ཟུག་ཁེ་ཏེ་ནང་དེ་ནས་ང་ཏང་ཨི་ངོ་རྒོལ་ཅོ་ཅེས་པེ་ཀ་ཁེ་ཏེ་ན་ང་ཏང་ཨི་ཤུ་མང་པོ་ཞིག་ཡོད་པིན། ཀ་བའི་ནང་ནས་ཚང་མའི་སང་དང་པོ་བོ་ཁེ་ཏེ་ན་ང་ཏང་ 10 12 ལེ་སར་ཊི་ཕི་ཀེཊ་ང་ཏང་རི་ཀོག་ནེ་ཤན་མེད་མཁན་པེ་ཀ་ཡིན་པིན་ཧ་ལ་ལེ། དེ་འོ་ནང་འབྲེལ་ཏེ་དེ་ནས་མདང་ཐག་བཅད་པོ་ག་ཟུག་ཞིག་སོང་ཞུ་ན་ཀ་བའི་ནང་ཁོ་ནས་ང་ཏང་དེ་ལོ་ཀལ་བོ་སྟེཊས་ང་ཏང་ཡོང་ཅེས་ཅན་ནི་ཟླ་གཅིག་གཉིས་ཤིག་ནང་ཀོ་ཁེ་ཏེ་ནང་དག་ས་ཁོ་ནས་ཕའི་ནལ་པྲོ་སི་ཌིའར་ཞིག་མ་འགྲུལ་ལ་ཡོད་ཞུ་མི་ར་ལེ། ཀ་བོ་ད་རུང་ཕའི་ནལ་མ་ཆ་ཡོད། དེ་བོ་ཆ་ཅེས་སི་ལོ་ཀལ་བོ་བཏང་སྟེ་ཁོ་ནས་ང་ཏང་དེ་ལོ་ཀལ་བོ་ཕུལ་ཏེ་ཡིན་པིན་ཧ་ལ་ལེ། ང་ཏང་དེ་ན་ཚོ་ཡང་ང་ཏི་མང་ཆེ་ཅིག་ང་ཏང་རང་ CIBS ཡིན་འགྲོ་ཕི་ཡ་ཁེ་ཏེ་ནང་སེ་པ་རེཊ་བོཌ་ཅིག་ཀ་བའི་ནང་ཀོ་ང་ཏང་ང་ཏི་རི་སློབ་ཚན་ནང་ང་ཏི་རི་མཚན་ཉིད་སྐུལ་ལི་ aims and objective པོ་འགྲུལ་ལིན་དེ་ཙོགས་བོཌ་ཅིག་བཙུགས་ཅེས་སི་དེ་ནས་ཁོ་ནས་ང་ཏང་དེ་བོའང་ཐག་བཅད་སོང་སྟེ་དེ་ནས་དེ་བོ་ཡོང་ཅེས་ཅན་ནི་དུས་སི་ནང་ཀོ་དེ་ནས་ང་ཏང་སེ་པ་རེཊ་བོཌ་ཅིག་ཡང་དེ་ནས་བཙུགས་ཅེས་ལོ་ཀལ་བོ་ཕུལ་ཏེ་ན་ལེ། དེ་ན་འོ་ནང་འབྲེལ་ཏེ་དེ་ནས་ཡོང་ཅེས་ཅན་ནི་དུས་སི་ནང་ཀོ་དེ་ནས་ང་ SWC འགོ་བཅོས་ཏེ་དེ་ནས་ཡང་ཨི་ནང་འབྲེལ་ཏེ་ང་ཨབ་ཌེཊ་པོ་དུས་དུས་ས་ནས་ནས་འདུག་ཅེས་ཡིན། དེ་ན་ཙོགས་ལ་མེན་ཡང་ཨི་ཤུ་ཅིག་ཅིག་རི་ཀྲུཊ་མེནཊ་ནང་འབྲེལ་ཏེ་ཡིན་པིན། ཀ་བའི་ནང་ཀོ་ཁོ་ནས་དེ་འོ་ང་ཏང་ LB LG སོགས་པའི་ང་ཏང་ཨིན་ན་ཨེཌ་མི་ནིས་ཊྲེ་ཤན་ནས་དེ་འོ་ང་ཏང་ཨེ་ཤུ་རེནས་བཏང་སྐྱེ་ང་ཏང་རང་ UT ལེ་ཝལ་ལི་ཀ་ག་ཟུག་ཞིག་རི་ཀྲུཊ་མེནཊ་བེད་དེ་འོ་དེ་ནས་ཕྱིན་ཆད་ལ་ཨི་ནང་ཀོ་དེ་ནས་ཕོ་ལོ་ཆ་ཅེས་སི་ཁོ་ནས་ཙམ་ཐུབ་བརྩོན་འགྲུས་ཅོ་ཅེས་ཡིན། དེ་ན་ཚོ་དག་ས་ཕི་ལ་ཧལ་ཇི་ཕི་ཡ་ཁེ་ཏེ་ནང་དེ་ནས་ཨི་རི་ཀྲུཊ་མེནཊ་བོ་ཁེ་ཏེ་ནང་དེ་ནས་རུ་ཀ་ཡི་སོང་སྟེ་ཡོད་དེ་ནོག་ཡ་ལེ། དེ་ན་བོ་དེ་ན་ཙོགས་ལ་ཡང་ཨི་ཤུ་མང་པོ་ཞིག་ཇེ་སེ་ང་ཏང་ཨེ་ཇུ་ཀེ་ཤ་ནལ་ཊུར་ང་ཏང་ནེ་ཤ་ནལ་སེ་མི་ནར་ཀ་བོ་ང་ཏང་ལོ་གཅིག་གཉིས་ཤིག་ནང་ང་ལ་མ་འགྲུལ་ལ་ཡིན་པིན་ཧ་ལ་ལེ། ཀ་བོའི་ནང་ཀོ་ང་ཏང་མང་པོ་ཞིག་དུས་ཌུ་རེ་ཤན་མང་པོ་ཞིག་ཁོ་ནས་ཀམ་ཅོས་ཏེ་ཡོད་པིན། དེ་ཚང་མ་དེ་ནས་རི་སི་ཊོར་ཅོ་ཅེས་དེ་ནས་ཐག་བཅད་སོང་སྟེ་ཡ་ལེ། དེ་ན་ཙོགས་ལ་དེ་ནས་ཡང་ཨི་ཤུ་གཅིག་གཉིས་ཤིག་སྐོར་ལ་དེ་ནས་ང་ཏང་ཡོང་ཅེས་ཅན་ནི་དུས་སི་ནང་ཀོ་དེ་ནས་ང་ཏང་གྲོས་བསྡུར་མཛད་དེ་དེ་ནས་དེ་ཀ་དེ་ནས་ང་ཏང་ཕའི་ནལ་རི་ཛལཊ་བོ་དེ་ཟ་ན་དེ་ནས་ཐོབ་ཅེས་ཡིན་ནོག་ཞུ་ཅེས་ཡིན། ཐུགས་རྗེ་ཆེ། དེ་ནས་ཉེ་ཞ་ཚང་མ་ཨི་ཀ་ང་ཏང་ཞག་དྲུག་ན་ཕར་ཡང་ང་ཏང་གསོད་པའི་ཚུལ་ལ་བཞུགས་སོད་པིན་ན་ལ། ད་དེ་རིང་ཉེ་ཞའི་དོན་ཚན་གྲུབ་མོལ་འདུག། དེ་སྐོར་ལ་མི་མང་ལ་ཅིག་ཞིབ་གསལ་མོལ་གནང་། ཚང་མ་ལ་ཇུ་ལེ། ཏེ་ནེ་ཀ་ཟུག་ངེ་ཞ་ཚང་མ་ཐུགས་རྒྱུས་ཡོད་ཁན་ནང་བཞིན་ཏེ་ནེ་ལ་དྭགས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་གོ་སློབ་ཕྲུག་གུན་ནི་ངོ་རྒོལ་ཅིག་འགྲུལ་ལེན་ཡོད་པིན། ཀ་བོའི་དེ་རིང་ནང་ཏེ་ནེ་ཞག་མ་དྲུག་ཙོགས་པོ་འགྲུལ་ཏེ་ཨིན་པིན་ལ་ལེ། ཀ་བོའི་ནང་གོ་ངའི་ཕྲུ་གུ་ནི་ཏེ་ནེ་འདོད་དོན་མང་པོ་ཞིག་ཡོད་པིན། ཀ་བོའི་ཕིའ་ཏེ་ནེ་མདང་ང་ཏང་CIBS board of management ནི་མེམ་བར་ LBA LJ ཏེ་ན་ཙོགས་ལ་ང་ཡ་ར་ཨེཌ་མི་ནིས་ཊྲེ་ཤན་ནི་དཔོན་པོ་གུན་དང་ཏེ་ནེ་ཕྲུ་གུ་མང་པོ་ཞིག་ཏེ་ནང་གོ་ཐུག་སྟེ་ཡོད་པིན། མཉམ་པོ་ཨེ་ལུ་མི་ནི་ཡ་ང་ཏང་CIBS ཨེ་ལུ་མི་ནི་ཡ་ནང་ཏེ་ནེ་ཝ་ར་ཎ་སི་ཨེ་ལུ་མི་ནི་ཡ་ཁོ་ནང་ཐུག་སྟེ་ཡོད་པིན་ལ་ལེ། ཏེ་ནེ་ཏེའི་སྐབས་སུ་ཏེ་ནེ་ང་ཡ་ཐག་བཅད་པོ་ཏེ་ནེ་ཀ་ཟུག་ཞིག་སོང་སྟེ་སྐོར་ལ་མདོར་བསྡུས་ཤིག་ཞུ་ན་ཏེ་ནེ་ང་ཡ་དག་ས་ཨི་ངོ་རྒོལ་ལེ་ཏེ་ནེ་ང་ཏང་འབྲུག་སྒྲ་ཙོགས་པོ་ཟེར་ནང་ཏེ་བོ་ཁེ་ཏེ་ནང་ཏེ་ནེ་ང་ཏང་80% ཅིག་ཙོགས་ཤིག་ང་ཏང་ཐོབ་སྟེ་ནོག་ལེ། ཀ་བོའི་ནང་གོ་ཏེ་ནེ་ང་ཏང་LBA LJ ཨིན་ན་ཙོགས་ཨེཌ་མི་ནིས་ཊྲེ་ཤན་ནེ་ང་ཡ་ཏེ་ལོ་ཁེལ་བོ་ཕུལ། ཏེ་ནེ་ཡོང་ཅེས་ཤ་ནེ་ཏུས་སི་ནང་གོ་ང་ཡ་སར་ཊི་ཕི་ཀེཊ་ནང་འབྲེལ་ཏེ་ཏེ་ནེ་རྙོག་དྲ་མི་ཡོང་ཅེས་ཡ་ལེ། ཏེ་བོ་སྐོར་བ་ཏེ་ནེ་ཙ་པིག་ཌི་ཊེལ་ཞུ་ན་ཏེ་ནེ་ང་ཏང་དག་ས་ང་ཏང་སམ་པུར་ནན་སཾ་སྐྲྀཏ་ཡུ་ནི་ཝར་སི་ཊི་ཀ་བོ་ནང་ང་ཏང་CIBS བོ་ཨེ་ཕི་ལི་ཨེ་ཊེཌ་ཡོད་དེ་ནོག། ཏེ་བོ་ཁེ་ཏེ་ནང་ཏེ་ནེ་NCERT ནང་གོ་ཆུ་ཅེས་སི་ཏེ་ཟུག་པོ་པྲོ་སེས་པོ་འགྲུལ་ལེན་ཡོད་དེ་ནོག་ཡ་ལེ། ཏེ་བོ་ཕའི་ནལ་མ་ཆ་ཡོད་དེ་ནོག། ཀ་བོའི་ནང་གོ་ཙ་པིག་ཊའིམ་འགོར་ཤེས་ཡོད་ཞུ་རུག་ག་ལ་ལེ། ཏེ་སོང་པ་སང་ན་ཏེ་ཕིའ་ཁེ་ཏེ་ནང་ཁོ་ནེ་ང་ཡ་ཁེ་ཏེ་ནང་དག་ས་ང་ཏང་NCERT བྲཱན་ཆ་པ་རག་ཟེར་ཏེ་འདུག་པ་ལ་ལེ། ཀ་བོའི་ཏེ་ང་ཏང་དག་ས་ང་ཡ་ངེ་ཐུབ་ནོ་མོ་ཞིག་ཡ་དཀའ་ངལ་འཕྲད་ཀ་བོ་ཁེ་ཏེ་ནང་JK བོ་སི་ནང་གོ་ཁོ་ན་ཨི་ཀུ་ཝི་ལེནས་པོ་མ་ཐོབ་པ་ཨིན་པིན། ཏེ་བོ་ལ་ཏེ་ནེ་པ་རག་གི་ཕྱོགས་ནེ་ཏེ་ནེ་ཨེབ་ལི་ཀེ་ཤན་ཅིག་བཏང་སྟེ་ཏེ་ནང་གོ་ཏེ་གསལ་པོ་ཅོས་ཏེ་འདུག། ཏེ་ནེ་ང་ཏང་ཇབ་ཏག་ང་ཏང་ཨི་པ་རག་གི་ནང་གོ་ང་ཏི་པྲོ་སི་ཇར་བོ་ཕའི་ནལ་ལའིཛ་མི་ཆ་ཏབ་ཏག་ཚུགས་པ་ཁེ་ཏེ་ནང་ཏེ་ནེ་ང་ཏང་JK བོ་སི་ནང་གོ་ཁེ་ཏེ་ནང་ང་ཏི་དག་ས་སམ་པུར་ན་ནི་ཀ་བོ་ཁེ་ཏེ་ནང་ང་ཏང་10 12 ཨུ་ཏར་མ་དྷྱ་མ་ན་པྲ་ཐམ་མ་དྷྱ་མ་པུར་བ་མ་དྷྱ་མ་ཟེར་ཏེ་ཞུ་ཡ་ད་ལ་ལེ། ཏེ་བོ་ཁེ་ཏེ་ནང་ང་ཏང་10 12 ནང་ཨི་ཀུ་ཝི་ལེནས་ཅོས་ཏེ་ཁོ་ནེ་ང་ཏང་ཨེཌ་མི་ཤན་ནང་འབྲེལ་ཏེ་ཏེ་ནེ་དཀའ་ངལ་བོ་ཁེ་ཏེ་ནང་ཟུག་སེལ་ལ་མཛད་ཟེར་ན་ད་ཡོང་མི་དགོས་ཟེར་ན་ཏུག་ཤིག་ཁོ་ནེ་ང་ཏང་ཨེབ་ལི་ཀེ་ཤན་ཅིག་སལ་ཏེ་འདུག་ག་ལེ། ཏེ་ན་ཁ་ནེ་ཏེ་ནེ་ང་ཏང་ཡོང་ཅེས་ཤ་ནེ་ཏུས་སི་ནང་གོ་སར་ཊི་ཕི་ཀེཊ་ནང་འབྲེལ་ཏེ་ཨི་ཤུ་མི་ཡོང་ཅེས་པོ་ཏེ་ནེ་ང་ཡ་ཏེ་ཁ་ནེ་ཨེ་ཤུ་རེནས་ཐོབ། མཉམ་པོ་ཁོ་ནེ་ང་ཏང་དག་ས་ཨིན་ན་ང་ཏང་ཨོ་ཐོ་རི་ཊིས་གུན་ནེ་ཏེ་བོ་ཐག་བཅད་མཛད། ཏེ་ནེ་ཡོང་ཅེས་ཤ་ནེ་ཏུས་སི་ནང་གོ་ཏེ་ནེ་ང་ཏང་ར་སེ་པ་རེཊ་བོཌ་ཅིག་སི་པེ་ཤ་ལི་ཕོར་CIBS ཞིག་ཏེ་ནེ་མཛད་ཅེས་སི་ལོ་ཁེལ་ཕུལ་ཏེ་ཨིན་ཇུ་ལེ། རྒན་ཆོས་སལ་ཏེ་ནེ་ཨི་ཙོགས་པོ་ང་ཏང་ངན་ལང་འགྲིག་ཆ་ཆེད་ཀྱག་མ་ནམ་ཚུགས་པ་ངེ་ཞ་ཨི་ཀ་སོད་པའི་ཚུལ་ལ་བཞུགས་ཏེ་མ་ནེ་ཡུ་མ་ནེ་མ་འགྲུབ་ཏེ་ཀའོ་ཞག་དྲུག་གི་ནང་ཀོ་ཨི་འགྲུབ་ཆ་ཆེད་ན་ངན་ལང་ཆ་ཆེད་དཀའ་ལས་པོ་ངན་ལང་། ད་ཨི་ཐོག་པའི་ཀ་མི་མང་པོ་ཞིག་བདེན་རྫུན་ནི་སྤེ་ར་མ་མང་པོ་ཞིག་སལ་ཏེ་ཆེ་འདུག་ཧ་ལེ། ཀའོ་ཁེ་ཏེ་ན་གཅིག་པ་ད་ཏེ་ན་སོང་སེ་ཆེ་འདུག་ཁི་ཉེ་ཐུབ་ན་ནིང་ལོ་ཁ་ཅིག་ང་ལ་གཙུག་ལག་ཡོ་སི་ནི་ཡར་སེ་ཀེན་ཌ་རི་ན་པི་རིན་སི་པལ་ཡང་ན་ཨེཌ་མི་ནིས་ཊྲེ་ཊིབ་ཨོ་ཕི་སར་རང་ཡོད་པི་རིན་བཞུགས་སེ་ནོག། པི་རིན་སི་པལ་རང་བཞུགས་སེ་ནོག། ཁ་ཨ་བི་ཇ་བཞུགས་སེ་ནོག་ཧ་ལེ། ཁོས་ཏེ་ཟ་ན་གསལ་པོ་བཞུགས་སེ་ནོག་ཁི་CIBS རེ་ཀོག་ནེ་ཤན་དང་ཏེ་ནེ་ཨེ་ཕི་ལི་ཨེ་ཤན་རེ་ཇིས་ཊྲེ་ཤན་ཚང་མ་འགྲུབ་སེ་ཡོད་དེ་རེ་ཁོས་གསལ་པོ་བཅོས་སེ་བཞུགས་སེ་ནོག་ཧ་ལེ། བཊ་ཁེ་ཏེ་ན་ཨེཌ་མི་ནིས་ཊྲེ་ཤན་ནི་ན་ཕྱག་ལས་མཛད་མཁན་ཁ་ཅིག་གི་དྲང་པོ་མ་མཛད་པའི་བདེ་མོ་ཕྱག་ལས་དྲང་པོ་ཞིག་མ་མཛད་ད་ཡིན་ཆེ་འདུག་ཧ་ལེ། གལ་སྲིད་ཏེ་ཟ་ན་ཏེ་ཚང་མ་འགྲུབ་ཟིན་པ་ན་དེ་རིང་ངའི་ཕྲུ་གུ་ཚང་མ་ཨི་ཙམ་དཀའ་ངལ་ཅིག་འཕྲད་ད་མེད་ཀྱག་ན་ཧ་ལེ། ཏེ་སྟིང་ནེ་ཁེ་ཏེ་ན་གཅིག་པ་VC ཁོང་རང་ཨི་ཀ་ཨེ་པོན་ཆ་ཟ་ན་CIBS ན་ཙམ་ཞིག་ཌིག་རི་ཨི་ཤུ་ཙམ་ཞིག་ཏེ་ཚང་མ་ས་ལ་མཛད་ཅེས་ལ་ཁོང་སྐྱོད་དེ་ཟེར་གསལ་པོ་ཞུ་རུག་ཧ་ལེ། ཏེ་མདང་ཁོ་ཨོ་གསྟ་སི་ཏ་རིག་1 ག་མ་ནེ་ཨི་ཚང་མ་ཙམ་ཞིག་དཀའ་ངལ་ཡོད་ཟེར་མཁན་པོ་ཁོང་ཏེ་ཟ་མ་ནེ་རྒྱུས་མ་སོང་ཟེར་མཁན་པོ་ཁོས་ཞུ་རུག། ཏེ་སོང་པ་སང་ངའི་ཕྲུ་གུ་ཚང་མ་རྣམ་རྟོག་མ་ལབ་ཀི་མ་ཊྲསྟ་ཨི་ཤུ་སོང་ཧ་ལེ། ད་ཁོས་ཀའུ་ཞུ་ཞུ་སེ་ནོག་ཟེར་མཁན་ཅིག་ཧ་ལེ། ཏེ་ནེ་མདང་ངའི་ཕྲུ་གུ་ཚང་མ་ཨི་ཀ་ངོ་རྒོལ་བཅོ་བ་ཞིག་མཉམ་པོ་LBLJ ཚང་མས་ད་པྲེ་ཤར་ནང་མཉམ་པོ་UT ཨེཌ་མི་ནིས་ཊྲེ་ཤན་ལེ་ཝེལ་ནང་པྲེ་ཤར་བཏང་ཞིག་མཉམ་པོ་དེ་རིང་ཊེམ་པའི་ཀ་མང་ཉུང་མཛད་དེ་འདུག་ཧ་ལེ། ཏེ་ནེ་དེ་རིང་ཚུགས་པ་མ་མཛད་མཁན་པོ་ཁེ་ཏེ་ན་ཨེཌ་མི་ནིས་ཊྲེ་ཤན་ཀམ་ཛོར་ཧོ་ནེ་ཀི་ཀ་རན་དང་ཨེཌ་མི་ནིས་ཊྲེ་ཤན་ནི་ཁ་ཅིག་གི་བདེན་རྫུན་ནི་སྤེ་ར་མང་པོ་ཞིག་སལ་མཁན་བཞག་སྟེ་ཕལ་ཆེར་མ་འགྲུབ་པ་ཡིན་ཆེ་འདུག་བསམ་མ་རག་ལེ། ནོར་ལེ་ཨིན་ན་ང་ཏང་རི་ཀྲུ་མེནཊ་ནི་ཨི་ཤུ་ཡང་ཡོད་པིན་ཧ་ལ། ང་ཏང་རི་ཀྲུ་མེནཊ་མིང་སེ་ང་ཏང་པོསྟ་མི་ནུག་ཟེར་མཁན་ནི་ཏེ་ཧ་ལ་ཨ་ཟུག་པང་འགྲིག་སེ་ནོག་ཨ་ཀོ། ཨ་ཆ་དག་ས་རི་ཀྲུ་མེནཊ་ན་འབྲེལ་ཏེ་ཧ་ལ་ལེ་ང་ཏི་མཚན་ཉིད་སློབ་གྲྭ་ད་ལོ་ན་ཕར་ལ་UGC ནོམ་ནང་བཞིན་ཟེར་མཁན་ཅིག་ཟེར་འདུག། ཁོང་ཁེ་ནང་ཀ་བོ་ཁེ་ནང་13 པོའིནཊ་རོ་སི་ཊར་ཟེར་མཁན་ཅིག་འདུག་ཡ་ལེ། ཀ་བོ་ན་ཁེ་ནང་7.5 ཙོགས་ཤིག་མེད་ནི་SC ཡ་ཁེ་ནང་རི་ཛར་ཝེ་ཤན་པོ་ཐོབ་མི་རུག་པིན། ཅི་ཡ་ཟེར་ན་ཨི་13 པོའིནཊ་རོ་སི་ཊར་ནང་ཀོ་ཁེ་ནང་རི་ཛར་ཝེ་ཤན་པོ་མང་ཁེ་ནང་OBC། ཏེ་ནེ་OBC དང་ཏེ་ནེ་གཞན་SC ཏེ་ནེ་UR ཟེར་མཁན་ཏེ་ཚང་མ་དང་སུ་འདུག་པིན་ཚོང་ལེ། ཏེ་ནེ་ཏེ་ཀ་ན་ང་ཏེ་ན་རྣམ་རྟོག་སྐྱེ་ག་བོ་ཁེ་ནང་ང་ཏི་ཨིན་ན་ཡོད་མཁན་ནི་དག་ས་ང་ཏི་སློབ་ཕྲུག་ག་བོ་ཁེ་ནང་ ཅི་ལོ་ཇོབ་བི་ཕི་ཧ་ལ་ཇོབ་བི་ཕི་དག་ས་ཁོང་མང་པོ་འདུག་སེ་ཡོད་ཀྱག་པ་སྲུང་སེ་ཡོད་ཀྱག། ཏེ་ནེ་ཏེ་གུན་ན་མི་ཐོབ་ཅེས་ཤིག་ཏེ་ནེ་ཕི་ལོག་གུན་ཕི་ལོག་པ་མ་རེ་ཨིན་ན་གང་ཆ་སི་སུན་འགྲུལ་ཞིག་ཙོགས་ཤིག་ཐོང་ནུག་པིན། ཏེ་ནེ་ཏེ་སོང་པ་སང་ང་ཞེ་ཏེ་ནེ་ཨི་རི་ཀྲུཊ་མེནཊ་བོ་ཁེ་ནང་རི་ཀྲུཊ་མེནཊ་ནི་ཨི་ཟུག་པོ་རོ་སི་ཊར་བོ་ཁེ་ནང་ང་ཞེ་དག་ས་ཕི་ལ་ཌེལ་ཕི་ཡ་ཏེ་ནེ་ཀེན་སེ་ལེ་ཤན་ཅོས་ཁོང་ཨེཌ་མི་སི་ཊྲེ་ཤན་ཀེན་སེལ་ཅོས་ཏེ་ནམ་ཚུགས་པ་ཨི་ཀ་ཨི་ཟུག་ཤིག་ང་ཏང་ས་ཅོ་ཅི་མི་ཏང་གའོ་ང་ཏི་ང་ཞེ་ཨིན་ཨི་བང་ཨི་ཟུག་ UT ཨེཌ་མི་སི་ཊྲེ་ཤན་ཨིན་འགྲོ་ཏེ་ནེ་ LB LG ཨིན་འགྲོ་ཡང་ང་ཏི་དཔོན་པོ་མང་པོ་ང་ཞེ་ཅི་རི་ཀུ་ཨེསཊ་ཅོས་མི་ཏང་དག་ས་ལ་དྭགས་ལ་ཁེ་ནང་ཌོ་མི་སའིལ་ལི་ཐུ་རུ་ང་ཏང་རི་ཀྲུཊ་མེནཊ་ན་85% བོ་ཁེ་ནང་ང་ཏང་རི་ཛར་ SC རི་ཛར་ཝེ་ཤན་ཨིན་ནོག་པ། ཏེ་ནེ་ཧི་སབ་ཅིག་ག་ང་ཏི་ཨི་Central Institute of Buddhist Studies ཏེ་ཨིན་ནེ་ནང་ཁེ་ནང་འོ་དེ་རི་ཛར་ཝེ་ཤན་ 85% རི་ཛར་ཝེ་ཤན་བོ་ལ་གུ་ཆའོ་ཟེར་ཁན་ཅིག་ཟེར་པིན་ཡ་ལེ། ཕི་ལ་ཅིག་དག་ས་ཁེ་ནང་ཨི་རི་ཀྲུཊ་མེནཊ་ན་འབྲེལ་ཏེ་ཀེན་སེ་ལེ་ཤན་ཙོགས་ཤིག་སོང་སྟེ་ཡོད་ནོག་ལེ། ཏེ་སྟིང་མཇུག་པོ་ཉེ་ཞ་རེ་བ་རག་ད་ཨི་ཀ་ནང་བ་ཏེ་ནེ་ཡང་ཉེ་ཞ་ཨི་ཙོགས་ལ་པྲོ་ཊེསཊ་ལ་ཞུགས་མི་དགོས་ཤེས་ཤིག་ཆ་སོང་སྟེ་ནོག་ལེ། དག་ས་ཨི་ང་ཏང་མདང་མི་ཊིང་ངི་ནང་ཀོ་ཟེར་ནང་ད་ཏེ་ནང་ཀོ་ཐག་ཆད་སོང་སྟེ་ནོག་ཡ་ལེ། ཏེ་ནེ་ཕྱིན་ཆད་ལའང་ཏེ་ནེ་དག་ས་སར་ཊི་ཕི་ཀེཊ་པོ་ཨ་ནང་འབྲེལ་ཏེ་ཨིན་འགྲོ་ཡང་ཅིག་རྙོག་དྲ་ཞིག་ནང་འབྲེལ་ཏེ་ཡོད། ཏེ་བོ་ཁེ་ཏེ་ནང་ཏེ་ནེ་ཕྱིན་ཆད་ལ་མི་ཡོང་ཅེས་སི་ཁོ་ནེ་ང་ཡ་བློ་ཁེལ་བོ་ཕུལ་ཏེ་ཨིན་ཡ་ལེ། ཨིན་ནའང་ཡོང་ཅེས་ཤ་ནེ་དུས་སི་ནང་ཀོ་ཏེ་ནེ་ང་ཡ་སློབ་ཕྲུག་གུན་ནེ་ཡང་སྐྱར་ཨི་ནང་འབྲེལ་ཏེ་ཏེ་ནེ་ཨབ་ཌེཊ་ཞུ་ནང་ཡང་མི་ཊིང་ད་རུང་ཁ་ཅིག་ཆ་ཅེས་ཡོད་ཏེ་ནོག། ཏེ་ནང་འབྲེལ་ཏེ་ཏེ་ནེ་ང་ཡ་མཛད་ཅེས་ཨིན། ཏེ་ནེ་ང་ཡ་ཡང་ཏེ་ན་རེ་བ་ཅོ་ཨིན། ཏེ་ནེ་ཨེཌ་མི་སི་ཊྲེ་ཤན་ཨིན་འགྲོ་བོརཌ་ཨོཕ་མེ་ནེཇ་མེནཊ་ནེ་ཁོང་ཚང་མས་ང་ཡ་ཏེ་ན་བློ་ཁེལ་ཕུལ་ཁན་ནང་བཞིན་ཁོ་ནེ་ཏེ་ཕྱག་ལས་པོ་མཛད་དེ་ཕྱིན་ཆད་ཡང་ཏེ་ནེ་ང་ཡ་ཨི་ཙོགས་དཀའ་ངལ་ཅིག་སློབ་ཕྲུག་གུན་ནེ་ཨི་ང་ཏང་ཕི་ལོག་བིངས་ཏེ་ཀུ་ཅོ་བཏང་དགོས་ཤེས་སི་དཀའ་ངལ་ཅིག་མི་ཡོང་ཅེས་སི་ང་ཡ་རེ་བ་ཨིན་ནང་སྨོན་ལམ་ཨིན་ལེ། ཇུ་ལེ། སྟིང་མཇུག་པོ་ངས་ཡ་ལེ་ང་ཞ་ཨི་ངོ་རྒོལ་ཅོས་པ་ན་ཕར་ལ་སུ་ཞིག་རོགས་ཅོད། ཏེ་ནེ་ UT ཨེཌ་མི་སི་ཊྲེ་ཤན་ནི་ཏེ་ནེ་ CS ཅིཕ་སེཀ་རི་ཊ་ཨིན་འགྲོ་ཏེ་ནེ་ DC ཨིན་འགྲོ་ཏེ་ནེ་གཞན་ཏེ་ནེ་ང་ NGO ཙོགས་ཏེ་ནེ་ང་ཏང་ཟུར་རི་ཚོགས་པ་མང་པོ་ཞིག་ང་ཞ་ཨིན་ན་ས་ཐ་ལ་ཕྱོགས་སྐྱོར་ཅོས་ཏེ་ནེ་ང་ཞ་ཚང་མ་ཏེ་ནེ་ང་ཞ་ཚང་མའི་ཕྱོགས་ན་ཐུགས་རྗེ་ཆེ། ཏེ་ནེ་སྤེ་ཤ་ལི་ཏེ་ནེ་ LB ཨིན་འགྲོ་ LG ཨིན་འགྲོ་ཏེ་ནེ་གཞན་མང་པོ་ཞིག་ང་ཞ་ཕྱོགས་སྐྱོར་མཛད་ཁན་ཏེ་ནེ་ང་ཞ་ཚང་མ་ཐུགས་རྗེ་ཆེ། ཨ་ལུ་མི་ནི་ང་ཏི་ཚང་ངི་ཨ་ལུ་མི་ནི་ཨིན་འགྲོ་ཏེ་ནེ་ཝ་ར་ཎ་སི་ཨ་ལུ་མི་ནི་ཨིན་འགྲོ་ཏེ་ནེ་ CC སབ་ཕོར་མར་ CC ཁོང་ང་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཁོང་སང་ཏེ་ནེ་ཨི་ཀ་རེ་ཞག་ཁོང་ཡོད་པའི་དུས་ལ་ཏེ་ནེ་ཁོང་ MHA ཚུགས་པ་ཁོང་སང་སྤེ་ར་ཁྱེར་པིན་ཞུ་རུག། ཏེ་ནེ་མ་ཚད་པའི་ཁོང་སང་ང་ཞ་བོ་ཚེག་སཔོར་ཊ་ཨིན་ཟེར་ཞུ་རུག། ཏེ་ནེ་ང་ཞ་ཚང་མ་ལ་ཡང་སྐྱར་ང་ཞ་ཚང་མའི་ཕྱོགས་ན་ཐུགས་རྗེ་ཆེ་ཞུ་ཨིན། ཐུགས་རྗེ་ཆེ་ལེ། ཏེ་ནེ་ཉེ་ཞ་ཚང་ཀ་ང་རེ་བ་རག་ཏེ་ནེ་ཉེ་ཞའི་དོན་ས་དེ་རིང་ན་ཕར་འགྲིག་སྟེ་འགྲོ་ཅེས་ཟེར་ནེ་ཉེ་ཞའི་སར་ཊི་ཕི་ཀེཊ་དེ་རྙོག་དྲ་མ་དུས་བན་ཅིག་ན་ཕར་ཡོད་པིན། ཏེ་ནེ་དེ་རིང་ང་ཏང་ལ་དྭགས་བུ་དིསཊ་ཨེ་སོ་སི་ཨེ་ཤན་ལ་དྭགས་དགོན་པ་ཨེ་སོ་སི་ཨེ་ཤན་ཏེ་ནེ་བི་ཤུ་ཧང་ཀེ་ཉེ་ཞ་ཨེ་ཤུ་རེནས་སལ་ཏེ་ནེ་ཅི་ནང་ 80% ཉེ་ཞ་སྒྲུབ་སེན་མོལ། ཐུགས་རྗེ་ཆེ། सर, आपके जो स्टूडेंट्स हैं काफी दिनों से स्ट्राइक पे थे यहाँ पर, तो आज मसला सॉल्व हुआ, तो डिटेल में बताएंगे क्या हुआ? जी, सबसे पहले मैं आप सभी मीडिया कर्मी को धन्यवाद देना चाहूँगा कि आपने मीडिया में सही जो बच्चों के जो विचार थे या बच्चों की जो समस्याएं थी, उनको सही तरीके से रखा। ये हमारा जो सबसे बड़ा जो इशू जो 2016 से, जब से डीम्ड यूनिवर्सिटी हमारा डिक्लेयर हुआ, तब से जो एक डिसअफिलिएशन का जो इशू आया था सम्पूर्णानंद संस्कृत यूनिवर्सिटी से, चूँकि वो एक कंडीशन था deemed university status का कि जो एग्जिस्टिंग इंस्टीट्यूशन से जहाँ से अफिलिएशन है, उसको डिसअफिलिएट करना है। लेकिन बाई मिस्टेक जो है, उस समय स्कूल लेवल पे भी हमने डिसअफिलिएट कर लिया। इस वजह से हमारे स्कूल का सर्टिफिकेट्स जो Central Institute of Buddhist Studies के द्वारा दिया गया, उसको रिकॉग्नाइज करने से डिफरेंट बोर्ड्स ने मना कर दिया, चूँकि उसका मैंडेट हमारे पास था नहीं। तो फिर 2019 ऑनवर्ड्स इसके लिए प्रयास हुआ और 2021 तक आते आते और 22 तक लगभग सारी समस्याएं सॉल्व हो गई, चूँकि उस अफिलिएशन को रिवाइव करके परमानेंट अफिलिएशन फिर से रिस्टोर कर दिया गया सम्पूर्णानंद संस्कृत यूनिवर्सिटी के द्वारा। तो आज के डेट में भी 10वीं और 12वीं की डिग्री हमारे बच्चों को सम्पूर्णानंद संस्कृत यूनिवर्सिटी से मिलती है। इस बीच 1 अगस्त को हमारे पास एक आवेदन आया, नेलजा नाम है उस लड़की का, ये जांस्कर की है और हमारे यहाँ से 10th पास करके 11th में कोतवाल national institute of teaching में, वो जम्मू, जो कि जम्मू जेके बोर्ड में आता है, जम्मू स्कूल बोर्ड में आता है, वो उसमें एडमिशन ले लिया। एडमिशन लेने के बाद जब इसका सर्टिफिकेट वेरिफिकेशन के लिए गया, तो जेके बोर्ड ने ये पाया कि इसका जो है, अभी सम्पूर्णानंद ने अपने बोर्ड का इक्विवेलेंस नहीं करवाया है, जो 2021 onwards new education policy आने के बाद से मैंडेटरी हो चुका था। और उस समय ये काम दिया गया था association of Indian universities को। लेकिन by the time हमारे पास जब ये प्रॉब्लम आया, तब तक government of India ने ये काम एनसीईआरटी के तहत एक परख उनका विंग है, उसको दे दिया था ये जो है। और जब उनके पास मैं गया, ये जो परख के पास, एआईयू के पास भी गया, तब ये एआईयू वालों ने कहा कि अब तो मेरे पास मैंडेट है नहीं, अब आप एनसीईआरटी में जाइए। एनसीईआरटी में मिला तो फिर उन्होंने कहा कि हमारा एसओपी अभी नहीं ये हुआ। फिर इस बीच हमने जो है फिर संपूर्णानंद जा करके वहाँ के वीसी को सारी बात बताया और फिर उनसे हमने एक चिट्ठी लिया। सेक्रेटरी जो है डोजेल के, Department of Secondary Education and Literacy, उसको डोजेल बोलते हैं, सेक्रेटरी साहब के नाम से, एक जेके बोर्ड के नाम से, chairman JK board के नाम से और फिर परख की मैडम के नाम से, ये जो है तीनों से चिट्ठी लेकर के आया और तीनों से मैं पर्सनली मिला। जेके बोर्ड अभी जाना है, क्योंकि उन्होंने बताया कि वहाँ जाने से भी कोई फ़ायदा नहीं है जब तक इक्विवेलेंस का मैटर नहीं रिजॉल्व होता। तो फिर अब हमने जब सेक्रेटरी साहब से मुलाकात की तो सेक्रेटरी साहब ने अश्योर किया और रिसेंटली जो है अभी हमारी मंडे को ही बात हुई थी और इसमें हमारे चीफ सेक्रेटरी साहब ने बड़ा कोऑपरेट किया, चूँकि वो खुद पर्सनली इसको देख रहे थे। तो जब मैं एडिशनल सेक्रेटरी साहब से मिल करके सारी समस्याएं बताई, चूँकि एनसीईआरटी ने कहा कि जब तक मंत्री जी हमारा अप्रूवल नहीं देंगे एसओपी का, तब तक मैं कुछ नहीं कर सकती। तो फिर अंत में एडिशनल सेक्रेटरी साहब के पास पहुंचा, उन्होंने फिर सारी समस्याओं को समझा और हमारे चीफ सेक्रेटरी साहब से भी बात हुई। उसके बाद उन्होंने तुरंत जो है इमीडिएटली उन्होंने कहा कि by the time हम इनको इंटरिम रिलीफ देंगे और for the 6 months जो है till the SOP is ये फाइनलाइज्ड जो है, तब तक हम इनको ये देंगे। अगर ज़रूरत होगी तो इसको एक्सटेंड भी करेंगे, लेकिन बोले कि सारे जितने भी स्कूल बोर्ड्स हैं इंडिया के, जब आप सबको इक्विवेलेंस देंगी तो संपूर्णानंद को भी देना है, क्योंकि ये government established institution है और government established board है ये जो है। तो ये समस्या जो अब हमारी जो 10वीं और 12वीं के सर्टिफिकेट की रिकॉग्निशन की थी, वो ऑलमोस्ट समाप्त हो जाएगी। ये सभी जगह जहाँ भी ये समस्या आ रही थी, क्योंकि उसके बाद जो है ये हमारा डोजेल के पोर्टल पे भी आ जाएगा हमारा list of boards में संपूर्णानंद संस्कृत का नाम, प्लस ये इक्विवेलेंस के लिए हमारे पास एक लेटर भी मिल जाएगा जो हम बच्चों को दे सकते हैं। और जेके बोर्ड में उस बच्ची के लिए भी लेटर जा चुका है सर, उस बच्ची का भी कोई नुकसान नहीं हो रहा है। जी। दूसरी समस्या जो बच्चों ने उठाई थी और ये पूरे लद्दाख का डिमांड है, वो है जो अभी रिसेंटली जो है यूटी गवर्नमेंट ने जो 85% डोमिसाइल का जो रिजर्वेशन पॉलिसी जो ये अनाउंस किया और उसको गजट नोटिफाई किया, उसको Central Institute of Buddhist Studies में इम्प्लीमेंट करने के लिए। अभी तक चूँकि हम सेंट्रल गवर्नमेंट से फंडेड हैं और हमारा जितना भी एडवर्टीजमेंट आता है वो all India basis पे किया जाता है, तो इसमें अभी तक जो ये था वो नॉर्म्स जो था उसके अनुसार जो है government of India का रोस्टर लगना चाहिए जो है, उसी को रोस्टर को फॉलो करते हुए हमने ये एडवर्टीजमेंट निकाला था। लेकिन जब एडवर्टीजमेंट बाहर आया और एडवर्टीजमेंट जब पब्लिक में गया तो तब by the time जो है यूटी गवर्नमेंट का नोटिफिकेशन आ चुका था डोमिसाइल का। तो लोगों का डिमांड ये आया कि जब हमारा Central Institute of Buddhist Study Ladakh में सिचुएटेड है तो यहाँ पे 85% डोमिसाइल रिजर्वेशन लागू होना चाहिए, लेकिन हमारे पास उसका भारत सरकार का कोई मैंडेट नहीं है। तो हमने, हमारे एलबीए प्रेसिडेंट थे, एलजीए प्रेसिडेंट थे, हमने सीएस साहब को भी, बच्चों ने भी ये किया है, आम पब्लिक ने भी बताया है, सीएस साहब भी इस पे हमारी मदद करेंगे। हम एक प्रपोजल भारत सरकार में बहुत जल्दी भेज रहे हैं कि यहाँ भी जो है 85% का डोमिसाइल का रिजर्वेशन लगाया जाए। और in the mean time जो हमने रिक्रूटमेंट प्रोसेस शुरू किया था उसको हमने हॉल्ट पे ला दिया है, उसको रोक दिया है। जब तक हमारे पास भारत सरकार का कोई इंस्ट्रक्शन नहीं आएगा 85% डोमिसाइल रिजर्वेशन पे, हम किसी तरह का कोई रिक्रूटमेंट प्रोसेस आगे नहीं बढ़ाएंगे। सर, बच्चे बात कर रहे थे कि आप जो सीआईबी अपना एक बोर्ड स्थापना करने की कोशिश कर, वो कितना समय लगने का? जी, उस पे भी हमारी बात हुई, एडिशनल सेक्रेटरी साहब से भी बात हुई हमारी और परख वाली मैडम से भी बात हुई कि हम कैसे कर सकते हैं। जनरली उसमें जो है कि हर स्टेट में एक ही स्कूल बोर्ड है और अभी हमारा यूटी गवर्नमेंट ने भी अपना बोर्ड नहीं बनाया है ये जो है। और बोर्ड क्रिएशन का तीन प्रोसेस है। अगर वो जैसे सीबीएसई हुआ तो सीबीएसई जो है पार्लियामेंट से क्रिएटेड है, जैसे स्टेट बोर्ड्स हैं तो स्टेट लेजिस्लेचर से क्रिएटेड है। तीसरा एक तरीका है कि गवर्नमेंट के एग्जीक्यूटिव ऑर्डर से बोर्ड क्रिएट हो, तो उसमें जो है number of students, number of schools to be affiliated, ये सब सारा देखा जाता है। ये जो हमारा जो है, हमने जो इस पे हम अपने मंत्रालय में भी बात की है, हमने अपने सेक्रेटरी साहब से भी इस बारे में बात की थी। ये जो है, तो उन्होंने जो हमारे को सजेस्ट किया कि अगर आप चाहते हैं, हमने उनको जस्टिफिकेशन दिया कि हमारा जितना हिमालयन बेल्ट में जितने भी स्कूल्स हैं, सेकेंडरी स्कूल और senior secondary schools, अगर हम उनको लेकर के चलें तो हम अपना एक बोर्ड क्रिएट कर सकते हैं under Central Institute of Buddhist Studies। तो उसके लिए भी हमने बात की है, लेकिन ये बोर्ड तो क्रिएशन में थोड़ा टाइम लगेगा, क्योंकि उसमें गवर्नमेंट का एग्जीक्यूटिव ऑर्डर्स चाहिए। उसके लिए हमारे को ministry of culture में प्रपोजल देना होगा, प्रपोजल पहले बोर्ड का तैयार करवाना होगा, उसके लिए स्टाफ का डिमांड करना होगा और कैसे उसको ये करेंगे, उसका बहुत जल्दी हम लोग उस पर वर्कआउट हम लोग करेंगे बहुत जल्दी उस पर जो है। और वो प्रपोजल हम ministry of culture को भी सबमिट करेंगे और यहाँ सीएस साहब के थ्रू करेंगे, ताकि यूटी गवर्नमेंट के थ्रू जाए तो हमारा वो जल्दी से हो जाए। क्योंकि उसमें हमारा जस्टिफिकेशन ये है कि हम जो सात सब्जेक्ट्स पढ़ा रहे हैं, भोटी और भोट बौद्ध दर्शन, जो कंपलसरी के तौर पे हम लोग रखते हैं, उसकी वजह से सोशल साइंस और मैथ हमारा ऑप्शनल में चला जाता। और इंडिया का कोई भी बोर्ड इस तरह का scheme of things उनके बोर्ड में है नहीं। वही इसी कारण से जो है आज तक हम लोग संपूर्णानंद संस्कृत यूनिवर्सिटी के साथ जुड़े रहे। एक तो डिस्टेंस भी बहुत ज़्यादा है, फिर वहाँ की फंक्शनिंग का स्टाइल दूसरा है, स्टेट यूनिवर्सिटी है, उनका एकेडमिक ईयर्स वगैरह जो है, एकेडमिक कैलेंडर अलग है, हमारा एकेडमिक कैलेंडर फिर हमारे अनुसार अलग से उन सारी व्यवस्था करते हैं। तो इस वजह से आज तक हम वहाँ उनके साथ थे। अगर ये हमारा बोर्ड क्रिएट हो जाता है, फिर भी एक समस्या आएगी कि अब तक जो बच्चे पास आउट हुए हैं संपूर्णानंद संस्कृत यूनिवर्सिटी से, उसके लिए तो संपूर्णानंद का इक्विवेलेंस करवाना होगा और वो प्रोसेस में है, बहुत जल्दी मैं उम्मीद करता हूँ हो जाएगा। सर, बच्चों का ये भी कहना है कि स्टाफ ने कोऑपरेट नहीं किया, अदरवाइज क्या अनशन पे बैठना जरूरी था? उससे पहले भी इशू सॉर्ट हो सकता था, क्योंकि आप 6 दिन अनशन पे, मतलब ये प्रोटेस्ट पे बैठा, तभी ये इशू रिजॉल्व हुआ। नहीं, नहीं, ऐसा नहीं है। ये मैं ये नहीं मानूंगा, इस वजह से कि जब मंडे को हम दिल्ली में सब जगह दौड़ रहे थे, मीटिंग दर मीटिंग हमारी हो रही थी, और जब 5 बजे मुझे ये कंफर्म हो गया कि 1 से 2 दिन में हमारा ये मैटर रिजॉल्व हो जाएगा, लेकिन उस दिन बच्चे रोड पे आ चुके थे और बच्चों से फिर हमने एसडब्ल्यूसी के प्रेसिडेंट से डायरेक्ट बात किया और हमने उनको सारा अपना जो भी प्रोग्रेस था, वो हमने उनको पूरा ब्रीफ किया कि बच्चे, आज हमारी यहाँ मीटिंग हो गई, यहाँ मीटिंग हो गई, इस तरह का ये है, अब हमारा प्रॉब्लम जो है ऑलमोस्ट रिजॉल्व होने के करीब है, आप लोग, एग्ज़ाम का टाइम है, आप लोग, ठंडी का भी मौसम है, आप लोग वहाँ मत बैठें, ये जो है। लेकिन वो बहुत ज़्यादा, चूँकि सर्टिफिकेट का इशू इतना सीरियस होता है, इसमें मैं बच्चों का भी दोष नहीं देता, क्योंकि बच्चे जो है उनके कैरियर का सवाल है, तो बच्चे कहाँ मानने वाले थे। हमने बहुत रिक्वेस्ट किया टेलीफोन से ही, वो कह रहे थे कि सर आप आ जाओ, हम लोग चले जाएंगे। तो चूँकि हमको लेटर मिलने वाला था, तो मैं अगर छोड़ करके आ जाता तो लेटर मुझे नहीं मिलता। फिर ये बच्चे नहीं मानते कहने से कि हाँ आपका चल रहा है मैटर या रिजॉल्व हो रहा है। तो इस वजह से मुझे 2 दिन देरी हुई आने में, और मैं बुधवार को जब हमारे को 5 बजे लेटर मिला, तुरंत हमने उसको यहाँ पे कॉपी भेजा ये जो है, और हमने बच्चों को कहवा भी दिया कि matter almost resolve हो चुका है, आप लोग ये करें। लेकिन उन्होंने कहा कि नहीं, जब तक अब वीसी साहब नहीं आएंगे तब तक हम बैठेंगे यहाँ पे। इसमें और हमने आज भी कहा बच्चों को जो तकलीफ़ हुई उसके लिए हमें भी बहुत तकलीफ़ है, और उसमें कहीं ना कहीं मैं मानता हूँ कि हाँ हम उसको सही समय पे नहीं करवा पाए, लेकिन ये भी देखना चाहिए कि 1 अगस्त को मेरे पास प्रॉब्लम आया, भारत सरकार से काम करवाना, फिर संपूर्णानंद जाना, संपूर्णानंद के वीसी को कन्विंस करना इन सब चीज़ों के लिए, और उसके बाद सारा काम करना, ये बहुत आसान नहीं था। फिर भी मैं इतना मानता हूँ कि बहुत जल्दी ही हमारा ये प्रॉब्लम सॉल्व हो गया है और आगे भी जो भी कुछ है वो परमानेंट बेसिस पे ये सॉल्व हो जाएगा। आखिर में सर, आप as a VC बच्चों को क्या एश्योरेंस देना चाहेंगे कि ऐसे धरने पे फिर ना बैठना पड़े? नहीं, बच्चों से मेरा बिल्कुल हाथ जोड़ करके अपील होगा कि मेरा तो हमेशा टेलीफोन से लेकर के ऑफिस हमेशा बच्चों के लिए खुला रहता है। किसी तरह की समस्या है, बच्चे मेरे पास आएँ और इस तरह की समस्याओं को, छोटी-छोटी समस्याओं को लेकर के बहुत ज़्यादा पजल्ड ना हो, अपने पढ़ाई पे ध्यान दें। पढ़ाई में जो कमी है उसके लिए हम सब कुछ करने को तैयार हैं। हमारी तरफ से कोई कोताही नहीं बरती जा रही है। जो हॉस्टल की सुविधाएं हैं वो भी दिन प्रतिदिन बढ़ाई जा रही हैं। अब अगले साल एक हॉस्टल और हमारा ऐड हो जाएगा। तो बच्चे मन से पढ़ाई करें। ये सर्टिफिकेट का इशू जो है हमारा इशू है, उसको हम हर हालत में उसको रिजॉल्व करेंगे और बहुत जल्दी रिजॉल्व करेंगे। बोर्ड वगैरह बनाने की बात है, उस पर भी हम लोग वर्कआउट करेंगे, सरकार से परमिशन मिलेगा वो भी हम लोग करेंगे। तो बच्चों से मेरा यही अपील रहेगा कि वो शांतिपूर्वक रह करके पढ़ाई करें, पढ़ाई पे ध्यान दें, छोटे-छोटे इशू पे ज़्यादा ध्यान ना दें और उस पे जो है वो अगर कुछ इस तरह की चीज़ें आती भी हैं तो मेरे पास पर्सनली लेकर के आएँ, मैं यहाँ बैठा हूँ उनके प्रॉब्लम को सॉल्व करने के लिए। धन्यवाद।